ଦେଖାଇଛୁ ଜହ୍ନୁ ତୋର ସେ ନିଷ୍ଠୁର ଜହ୍ନୁଟାକୁ ଭାଙ୍ଗିବା ପାଇଁ ଏ ଭୀମସେନ କେବେ ନମଣିବ ରଣନୀତି ଭୀମ ଆଗକୁ ଆସୁଛି କାଳାନ୍ତ କର ସେହି 18 ଦିନ ଯୁଦ୍ଧକୁ କର ତୁ ଅପେକ୍ଷା ସେଠି ଆଜି ନାରୀ ନିର୍ଯାତନାର ନେବି ଚରମ ପ୍ରତିଶୋଧ ଭୀମ ଏଠି ଆଉ ବର୍ଷା ଖେଳ ହବନି ରେ ପୁଅ ଏବେ ସେଠି ଆଉ କଣ ହେବ ଏବେ ସେଠି ଦେଖିବୁ ଗୋଟେ ଖାଇଲ ଭାଗ କେମିତି ଶିକାର କରୁଛି ଶିକାର ଭୀମ अबे तू मध्य मने रख रे सरच भीम से खाइला बाघटा को लचाइबा पाई एठारे जने शिकारी रहिछि प्रतीक्षा आउ से शिकारीटा हेउछे ए महाबली घोषा ओ तुम्हें मध्य मने रख धर्मराज तू भी मन रख रे अर्जुन आग को आसुछे कालांतकरण सेते दिन पर्यंत रहिला प्रतीक्षा सेते दिन पर्यंत रहिला प्रतीक्षा आसुछे धर्मराज आसुछे अर्जुन महाबली दूषा प्रतिज्ञा ये तृतीय पांडव वीर धनंजय करुछि प्रतिज्ञा जहार बलरे बलियान ए कौरव बाहिनी से सुत पुत्र कर्णकु पठाई देवी गगन मार्गरे गगन मार्गरे रे पापाचारी दुर्योधन जुगे जुगे धर्मर जय जुगे जुगे धर्मर जय काही केउंठी लुचि अछि कुचक्री शकुनी ताहारी पाई लांछित पांडवे दरबारे रहिला मोपन कुचक्री शकुनी ठारू नापि चरम प्रतिशोध चरम प्रतिशोध दुर्योधन कलख पुत्र दुर्योधन सहदेव बद्ध करिब कुचक्री मातुल शकुनी कुचक्री मातुल शकुनी मानो गोविंद दुर्योधन मामू भणजा आसो आसो मामू आसो मामू भणजा दुर्योधन मामू ए भणजा सहदेव कोन कहिला रे प्रतिज्ञा करिछि सेही सहदेवटा प्रतिज्ञा करिछि बद्ध करिबो मातुल शकुनी मामू से चारज भीमटा प्रतिज्ञा करिछि अरे कौन ए महामानी दुर्योधनर जानु भग्न करिब
ହାତ ନୁହେଁ ରେ ବାବା ମାମୁଁ। ମୁଣ୍ଡ ନୁହେଁ ମାମୁଁ ଭାଇରେ ମାନ ଗୋବିନ୍ଦ ବାରୁଣ ଇନ୍ଦ୍ରପ୍ରସ୍ଥ ସକଳ ଐଶ୍ୱର୍ଯ୍ୟ ସମର୍ପଣ କରୁଛି ତୋହର କରରେ ଭାଇମାନଙ୍କୁ ଧରି ଯାଉଛି ଦୀର୍ଘ 12 ବର୍ଷ ବନ ପୁଣି 1 ବର୍ଷ ଅଜ୍ଞାତ ବନବାସ ପ୍ରଜାଙ୍କୁ ମୋହର ପାଳିବୁ ଆନନ୍ଦ ଭାଇ ଆଉ ମାତାଙ୍କୁ ନେଇ ଛାଡ଼ି ଆସିବୁ ଦ୍ୱାରିକା କଟକେ ଆସୁଛି ଭାଇ ଦୁର୍ଯ୍ୟୋଧନ ଆସୁଛି ମାମୁଁ ତୁମେ ତୁମେ ସେଥିପାଇଁ କିଛି ଚିନ୍ତା କର ନା ଭଣଜା ଆରେ ଏଇ ରାଜ୍ୟଟା ଯେତେବେଳେ ଭଣଜା ମହାମାନି ମାନ ଗୋବିନ୍ଦ ଦୁର୍ଯ୍ୟୋଧନର ଏ ଭଣଜା ଆରେ ପ୍ରଜା ମାନେ କଣ ତାର ନୁହନ୍ତି କି ହଁ ମାମୁଁ ଏ ପ୍ରଜା ମାନେ ସମସ୍ତେ ତାର ତୁମେ ବରଂ ବାବା ତୁମ କର୍ମକୁ ଆଦରି ଯାଅ ଦୀର୍ଘ 12 ବର୍ଷ ବନ ପୁଣି 1 ବର୍ଷ ଅଜ୍ଞାନ୍ତର ବାସ ଭଣଜା ଧର୍ମରାଜ ମାମୁଁ 1 ବର୍ଷ ଅଜ୍ଞାତ ବନବାସ ମଧ୍ୟରେ ଯଦି ତୁମେ 5 ଭାଇ କାର ପୁଣି ହୋଇବ ଗୋଚର ପୁଣି ଜୀବରେ ଭଣଜା ପୁଣି ଜୀବ ଦୀର୍ଘ 12 ବର୍ଷ ବନ ସେଥିପାଇଁ ରହିବୁ ସତର୍କ ମାମୁଁ ରହିବା ଉଚିତ ଭଣଜା ସବୁ ସେଇ କେଶବ ମୁରାରୀଙ୍କ ଇଚ୍ଛା ସବୁ ସେଇରେ ଭଣଜା ଗଲାବେଳେ ଗୋଟିଏ କଥା କହି ଯାଉଛି ପୁଣି କଣ ଭାଇରେ ମାନ ଗୋବିନ୍ଦ ଧର୍ମରାଜ ଯୁଗେ ଯୁଗେ ଧର୍ମର ଜୟ ଆଚ୍ଛା ଆଉ ଅଧର୍ମୀ ପାପୀ ମାନଙ୍କର କ୍ଷୟ ତୁମେ ଠିକ କହିଛ ଭଣଜା ଯୁଗେ ଯୁଗେ ଧର୍ମ ରହି ଜୟ ଆସୁଛି ଆସୁଛି ରେ ଭାଇ ମାନ ଗୋବିନ୍ଦ ଆସୁଛି ମାମୁଁ ଯାଉ ବାବା ଭଣଜା ଦେଖା ହେବ ଦୀର୍ଘ 13 ବର୍ଷ ପରେ ତୁମରି କଥା ହେଉ ବାବା ତୁମରି କଥା ହେଉ ହଁ ଯାଅ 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 ভণজা ঝুঁকে ঝুঁকে ধর্ম রহি জয় মামুঁ ভণজা আজি ঠারু নির্দ্বন্দ্বর চলাইব এই রাজ্যর শাসন ভাল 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 হে মহামানি মান গোবিন্দ রাজা দুর্যোধন বাবা ভণজা মান গোবিন্দ উচ্চ স্বরে হসি হসি যাও এ ভণজা দুর্যোধন আরে মরণ কালে নিদ্রা গলে এই চমকি ছাড়ি তব ভলে নাই রে ভণজা এই শকুনি মামু এই শকুনি মামু তো মরিবা পর্যন্ত তোতে করিবা সাহায্য হেলে কাহিকি জানো দুর্যোধন তুম বংশটা মারিছ পন্থীর অবধি
তোতে মারিবি আরে তোতে মারিবি করে কুরুক্ষেত্র